वो कौन कर ପରିବା କାଟୁଛି ଆଉ ତୋର ତ ଜ୍ୱର ହେଉଛି ତୁ ତ କିଛି ଖାଉନୁ ନିଜ ଦେହକୁ ନିଜେ ଯତ୍ନ ନେଉନୁ ଏ ଡାଲିରେ ସବୁ ସିଝା ସିଝି କରିଦେବି ଫୁଟେଇଦେବି ତୁ ରୁଟି କରିଦେଲେ ଖାଇବୁ ହେଲା। मैंने मो देह बिल्कुल भी भल नहीं मत टे ज्वर हो जाए भाइराल फिवर तो ये चलती समस्त तो मत भी से देह मुझे किसी खाइबी मत तुम कि भी दिहनि ଖାଇବୁନି ପାଟି ଚୁପ୍ କରି ଖାଇବୁ କିଛି ନ ଖାଇଲେ କ'ଣ ହବ ଆହୁରି ବେଶୀ ଖରାପ ହବ ଦେହ। देखो काली भी जन्माष्टमी परठू मत टे ज्वर आसूला देन आज तो ब्लड टेस्ट कलापर मत पुणी आउ थे टे टाइफॉइड हो जाइए आउ कि खावाई इच्छा होनी बट कौन कर बो से अमृतभंडा पकाओनी अमृतभंडा खाइबी ତୁ ନ ଖା ନନା ଖାଇବେ ଆଉ ये ପକେଇଲେ କ'ଣ ସେ ମାରା ହେଇଯାଉଛି ବିନ୍ସ ଭେଣ୍ଡି ଟିକେ ସିଝେଇବି ସେଥିରେ କଞ୍ଚା କଦଳୀ ହେଲା ଆଉ ତାପରେ ଛୁଇଁ ଟିକେ ପକେଇ ଦେଇଛି ଜହ୍ନି देखो सब काटी रखिंट मत तो खाया भल लगुनि सका जहाँ टे रुटी देते खायापी रुटी खाई बिल्कुल किसी खाया इच्छा होनी ରୁଟି ପତ୍ରକୁ ବି ତରକାରୀରେ ସେଠି କ'ଣ ହେଇଗଲା ତୁ ଗରମ ଗରମ ଭାତ ଘିଅ ଟିକେ ପକେଇବୁ ଗୁଆ ଘିଅ ଟିକେ ପକେଇବୁ ଡାଲି ପକେଇବୁ ଭଲରେ ଖାଇବୁ ମେଡ଼ିସିନ ଖାଇବୁ ଶୋଇବୁ ହେଲା। ଆଉ କ'ଣ ଜ୍ୱର ତ ବେଶୀ ଜ୍ୱର ହେଇଯାଉଛି ଆଉ କ'ଣ କରିବି ଥରେ ଟାଇଫଏଡ଼ ହେଇଥିଲା ଆଉ ଥରେ ବି ସେମିତି ଧରିଛି ନିଜେ ଯତ୍ନ ନ ନେଲେ ହେବ କି। ज्वर टे कमी कि बो ଟିକେ କମିଛି देखो मो बो आमर केते कष्ट कर मो जाकि सीझा सीझी कर मत जबरदस्ती कर यहाँ खा से खा ज्वर कम क्या माँ मन ना के बुझीबनी से